ପୁରା ଗୋଲ୍ଡେନ୍ ଗୋଲ୍ଡେନ୍ ହେଇଛେ। Hello everyone, good morning. ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଏବେ ହେଇଗଲାନ ସକାଳର 6:30। ମୁଇଁ ଝାଡ଼ୁ କରି ସାରିଲିନି। ଆଉ ଏଠି ଦିବ୍ୟା ଶୁଇଛି, ମୁଇଁ ଦେଖେଇ ଦଉଛେଁ। ଏଠି ଦିବ୍ୟା ଶୁଇଛି, ତାର୍ ଉଠବାର୍ ତକ ମୁଇଁ ଏକ୍ସରସାଇଜ୍ କରବି ଏଖେନ୍। ଆଉ ମୁଇଁ କେନ୍ତା ଏକ୍ସରସାଇଜ୍ କରେ, ଆପଣମାନକେ ଏଇ ଭିଡ଼ିଓରେ ସେୟାର କରବି। ଯେହେତୁ ଟିକେ ହାତେ ଗୋଡ଼ ମୋଟା ମୋଟା ଫୁଲା ଫୁଲା ଲାଗୁଛେ, ହେଥିର୍ ଲାଗି ମୁଇଁ ଏକ୍ସରସାଇଜ୍ କରୁଛେଁ। ମର୍ଣ୍ଣିଂ ୱାକ୍ରେ ଯାଏ, କିନ୍ତୁ ମର୍ଣ୍ଣିଂ ୱାକ୍ର ଭିଡ଼ିଓ କେବେ ଦେଇନାହିଁ, କେନ୍ ଦିନ ଦେବି। ତ ଭିଡ଼ିଓଟା ଡେଲି ଦେଖିବେ। ଆଉ ଆଜିର ଭିଡ଼ିଓ ସେୟାର, କମେଣ୍ଟ କରିବେ, ଆଉ ସବସ୍କ୍ରାଇବ୍ କରିବେ, ବେଲ୍ ଆଇକନ୍ ଦବାଇ ଦେବେ, ଯାହାଦ୍ୱାରା କି ଫାଷ୍ଟ ନୋଟିଫିକେସନ୍ ଆପଣଙ୍କ ପାଖରେ ପହଞ୍ଚି ପାରବେ। ତ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ମୁଇଁ ଆଜି କେନ୍ତା ଏକ୍ସରସାଇଜ୍ କରୁଛେ। ଏଠି ମୁଇଁ ପଳେଇ ଆସିଲି ଗାଧେଇକିରି, ନାସ୍ତା କରି ସାରିଲିନେ। ଆଉ ଆଜି ମୁଇଁ ରୋଷେଇ କରିବି ଭାଜି ଶାଗ୍, ଆଉ ମାଖନ୍ ଫୁଲର ଭଜା ହେବା, ଆଉ ପାଳଙ୍ଗ ଶାଗର ବି ଭଜା ହେବା, ଆଉ ପଖାଳ ଭାତ ଉତରେଇ ସାରିଲିନେ। ଏଠି ମୁଇଁ ଏଇଟା ଦୁଇଟା କଢ଼େଇ ଏକା ସାଙ୍ଗରେ ବସେଇଦେଲି ଦୁଇଟା ଚୁଲ୍ହିରେ। ତେଲ୍ ଗରମ ହେଇଯାଇଛି, ଏଠି ମୁଇଁ ତେଲ୍ ଦଉଛେଁ। ତାପରେ ଜିରା ଟିକେ ଦେବି। ସୁର୍ଷ ଟିକେ ଦେବି। ଶାଗ୍ ଭାଜିଲା ବେଳେ ଜିରା ସୁର୍ଷ ଟିକେ ଫୁଟେଇଲେ ଭଲ୍ ଲାଗେ, ହାଲକା ପୁରା ଟିକେ କେତେ। ଏଠି ମର୍ଚି ଗୋଟେ ଖଣ୍ଡି ଦଉଛେଁ। ଏଠି ପିଆଜ ପକେଇଦେଲି। ପିଆଜ ଟିକେ ଭାଜି ହେଇଗଲେ ଶାଗ୍ ପକେଇବି। ଏଠି ବଡ଼ି ମିଶେଇବି ଭାଜି ଶାଗରେ। ଆଲୁ ବଡ଼ିକେ ଟୁକୁଡ଼ା ଟୁକୁଡ଼ା କରି କରି ପିଆଜ ସାଙ୍ଗରେ ଭାଜିଦେବି। ଏଠି ପକେଇ ଦଉଛେଁ ଏଟା ପିଆଜରେ। ପିଆଜ ସାଙ୍ଗରେ ଭାଜି ହେବା। ଏଇ କରେଇଟା ବି ଗରମ ହେଇଯାଇଛେ, ତେଲ୍ ଦେଇ ଦେଇଥିଲି। ଏଇଟା ପିଆଜ, ରସୁଣଟା ଚପିଂ କରିକରି ଭାଜୁଛେଁ ଏଟା। ଏଠି ପାଳଙ୍ଗ ଶାଗ। ପାଳଙ୍ଗ ଶାଗ ରାନ୍ଧିଲା ବେଳେ ଅଦା ରସୁଣ ଚପିଂ କରି କାଟିକି ଦେଲେ ବଢ଼ିଆ ଲାଗେ। ଏଇଟା ଭାଜି ସାର୍। ଶାଗ୍ ରାନ୍ଧଲା ବେଳେ କେବେ ବି ଢାପ ନାଇଁ, ଢାକିଦେଲେ ତାର୍ କଲର୍ ଚେଞ୍ଜ ହେଇଯାଏ। ଖୁଲା ରଖିଥିଲେ ତାର୍ କଲର୍ ବଢ଼ିଆ ଦିଶେ, ପୁରା ଗ୍ରୀନି ଗ୍ରୀନି। ଶାଗ୍ ଏଠି ଦବି ଗଲାନି ଫିଲହାଲ। ଟମାଟୋ ଦୁଇଟା କାଟିକି ଦେଇଦେମା। ଏଟା ବି ରେଡ଼ି ହେଇ ଆସିଲାନ ଅଦା ରସୁଣ। ଏଥିରେ ଟମାଟୋ ଗୋଟେ କାଟିକିରି ଦେଇଦେବି। ଏଟା ମୋର୍ ଭାଜି ସିଝି ଗଲାନ ଏଠି। ଫାଇନାଲ୍ ଲୁକ୍ ଏଇ ଭଳିଆ। ଶାଗ୍ ଭାଜଲା ବେଳେ କେବେ ଢାପିକିରି ଭାଜବା ନାଇଁ, ନାହେଲେ ତାର୍ କଲର୍ ଫେଡ଼୍ ହେଇଯାଏ। ବିନା ଢାପିକିରି ଭାଜଲେ ଏଇଟା ପୁରା ଗ୍ରୀନି ଗ୍ରୀନି ଦିଶୁଛି, ଆଉ ଢାପି ଦେଲେ ଏଇଟା ପୁରା ପଣ୍ଡରା ହେଇଯିବା। ତ ଏଖନ୍ ମୁଇଁ ଗ୍ୟାସ୍ କରିଦେବି ଅଫ୍। ଦେଖମା ପାଳଙ୍ଗ ଶାଗ୍ କେତେ ଧୁରିଆ ଗଲାନେ। କାଟିଛେଁ ବଢ଼େ ବଢ଼େ ପତର୍, ଫିର୍ ବି ତ ସିଝବା ନା। ଏଠି ମୋର୍ ପାଳଙ୍ଗ ଶାଗ୍ ବି ରେଡ଼ି ହେଇଗଲା। ମୁଇଁ ଏଟାକେ ଏଖନ୍ ଉତରେଇ ଦେବି। ଟିକେ ଟିକେ ପାଣି ମାରିଦେଲେ ଶୁଖିଯିବା। ମୁଇଁ ଏଠି ମାଖନ୍ ଫୁଲ୍‌ର ପିଠା ବନେଇବାର୍ ଲାଗି ଏଟା ରଖିଛେଁ ଏଠି ମାଖନ୍ ଫୁଲ୍‌କେ କାଟିକରି। ଆଉ ଆଳୁ ଛୋଟିଆ ଛୋଟିଆ ଚପିଂ କରିଦେଇଛେଁ, ଦୁଇଟା ଆଳୁକେ କାଟିଛେଁ। ଆଉ ଏଠି ଗ୍ରାଇଣ୍ଡିଙ୍ଗ କରିବି ଅରୁଆ ଚାଉଳ, ଜିରା, ଅଦା, ରସୁଣ, ମିର୍ଚା। ତାୱା ବସେଇଦେବି ଏଠି। ମୋର୍ ବଟର୍ ରେଡ଼ି ହେଇଯାଇଛି ଏଠି। ଏଠି ଟିକେ ଦେବି ଲୁଣ୍। ହଳଦୀ ଗୁଣ୍ଡ ଟିକେ ଦେବି। ଗାୟତ୍ରୀ, ଗାଧବୁ ଚାଲ୍। ଏଟା ମୁଇଁ ଏଠି ମିଶେଇ ଦେଉଛେଁ। ସବୁ ଚକଟି ଦେବେ ଏକାଥରେ। ଏଠି ମୋର୍ ତାୱା ଗରମ ହେଇଯାଇଛି, ତେଲ ଟିକେ। ନାଇଁ। ନାଇଁ କହିଲି ପରା। ଏଠି ମୋର୍ ତେଲ୍ ଗରମ ହେଇଗଲାନ। ଛୋଟିଆ ଛୋଟିଆ ଲଡୁ ଟାଇପ୍‌ର କରିବି, ଏଠି ପକେଇଦେବି। ଢାଙ୍କି ଢାଙ୍କି ଦେବି ଟିକେ। ଚଟକା ହେଇଗଲା। କେନ୍ତା ହେଇଛେ ଦେଖି ପାରୁଥିବ ସଭେ। ଆପଣମାନେ ବି ଦିନେ ନିହାତି ଟ୍ରାଏ କରବେ ଏଇ ରେସିପିଟା। ପୁରା କ୍ରଞ୍ଚି କ୍ରଞ୍ଚି ହେବା ଏଟା। ଖାଇଲା ବେଳେ ଭାତ ସାଙ୍ଗେ ପୁରା ଗରମ ଗରମ ଖାଇଲେ ବେଶୀ ଭଲ ଲାଗେ, ଥଣ୍ଡା ହେଇଗଲେ ତ ତାର ଟେଷ୍ଟ ନାଇଁ ଆସେ। ପୁରା ମଜା ଲାଗବା। ଆମର୍ ବାଡ଼ିରେ ଏଠି ମାଖନ୍ ଲଗା ହେଇଛେ ଯେ ଫୁଲ୍ ମାନେ ଡେଲି ବାହାରୁଛି। ହେତାର୍ ଲାଗି ଆମେ ଏନ୍ତା ତୁଳିକରି ଟ୍ରାଏ କରୁଁ ଦିନେ ଦିନେ, ଭଲ୍ ଲାଗେ ଖାଇବାର୍ ଲାଗି। ଏଠି ମୋର୍ ମାଖନ୍ ପିଠା ରେଡ଼ି ହେଇଯାଇଛି। କାଣା କହନ୍ତି, ମାଖନ୍ ଫୁଲ୍‌ର ଫ୍ରାଏ। ସେମ୍ ୱେରେ ଆରୁ ଏକେ ବି କରିଦେବି। ଦେଖିପାରୁଥିବ କେନ୍ତା ଦିଶୁଛି, ପୁରା ଗୋଲ୍ଡେନ୍ ଗୋଲ୍ଡେନ୍। ଆଉ ବାକି ବଞ୍ଚିଛେ ଏତ୍କି, ଏଟାକେ ବି ସମାନ ଯେନ୍ତା କଲି ହେନ୍ତା କରିଦେବି ଏଟାକେ ବି। ତାପରେ ଗରମ ଗରମ ଖିଆ ହେବା। ଫାଇନାଲି ଏଠି ମୋର୍ ଖାଇବା ରେଡ଼ି ହେଇଯାଇଛି। ଏଟା ହେଲା ପାଳଙ୍ଗ ଭଜା, ଏଟା ଶାଗ, ଭାଜି ଶାଗ, ଆଉ ଏଟା ହେଲା ମାଖନ୍ ଫୁଲ୍‌ର ଭଜା। ପିଠା। ପିଠା କି ଭଜା କି କାଣା ଯେ, ଜାଣା ଯେ ଜାଣା ନାଁ ଦେଲା। କେନ୍ତା ଲାଗୁଛି ପିଠାଟା? ମାଖନ୍ ଫୁଲ୍ ପିଠା କେନ୍ତା ଲାଗୁଛି? ବହୁତ ଟେଷ୍ଟ ଲାଗୁଛି। ଏମିତି ଡେଲି ବନେଇ ବନେଇ ଦବୁ। ଏମିତି ଖାଉଥିବୁ। ଆଉ ଛୁଆ ବି ଖାଇବେ। ଆମେ ଜାଣା କହୁଥିବେ ଆଣି ଆଣି ଦଉଥିବ, ହଁ। ବାବା, ଖଣ୍ଡେ ଖଣ୍ଡେ କରିଦିଅ। ଖଣ୍ଡେ ଖଣ୍ଡେ କରିଦିଅ। ଖଣ୍ଡି ଦିଅ, ତତୁଛି ବୋଧେ। ଟମାଟର ନାଇଁ। ଭଲ ଲାଗୁଛି କି ନାଇଁ, ଗାୟତ୍ରୀ? ହଁ, ବ୍ୟୁଟିଫୁଲ। ବହୁତ। ଟେଷ୍ଟି। ଶାଗ ଖା, ଶାଗ। ଶାଗ କେନ୍ତା ହେଇଛି କହ, ଖାଇକରି କହ। ପୁରା ମସଲା ଦେଇକରି କରିଛୁ। ମସଲା କଲେ ଅଦା ରସୁଣ ଖାଲି ଚପିଂ କରିଛେଁ ଆଉ ଦେଇଛେଁ ଫ୍ଲେଭର ଲାଗି। ଅଦା ରସୁଣର ସେଣ୍ଟ ଆସୁଛି। ଠିକ୍ ଅଛି, ଆମେ ଖାଇସାରିଲେ ଭେଟ୍ ହେମା ପରେ। ତ ଏଠି ହେଇଯାଇଛି ରାତି 9ଟା, ଆଉ ବାପ ଝିଅ ଏଠି ବସିକରି ଖାଉଛନ୍ ରୁଟି। ଏଟା ଗୋଟେ ହେଇଛି ମିକ୍ସ ତରକାରୀଟେ। ଆଉ ଆଜିର ଭିଡ଼ିଓଟା ଏତ୍କି ଥିଲା। ଯଦି ଆମର ଭିଡ଼ିଓଟା, କେତେଟା ଖାଇପାର ରୁଟି? ଗୁଟେ ଖାଲି? ଆଉ ଏଡେ ବଡ଼ ହେଇଛୁ, ଗୁଟେ ଖାଲି ଖାଉଛୁ? ବେଶୀ ଖାଇବୁ ହେଲେ ସିନା। ଖା, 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 ଜଲ୍ଦି ବଡ଼ ହେବୁ ବୋଲେ। ହଁ, ତ ମୁହଁରୁ ବାହାରି ପଡୁଛି। ଆରେ, ମତେ ଟିକେ ପାନି ସୁସ୍ ବାଜିଲା। କାହିଁ ଗଲା ବୋତଲ, କାହିଁ ଗଲା? ହେଟେ ଉପରେ ଯା। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକିରି କହେବେ। ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ପାଖରେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଯାହାଦ୍ୱାରା କି ନ୍ୟୁ ନୋଟିଫିକେସନ୍ ଯାହା ବି ଯିବା ଫଟାକ୍ ସେ ପହଞ୍ଚିବା। ତ ମୁଇଁ ଭିଡ଼ିଓଟା ଏଠି କରୁଛେଁ ଏଣ୍ଡ। ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ। Take care, bye bye, good night.